Ladies and gentlemen, our alumni association, for last 15, 16 years, we have been running a clinic. Initially, it was at Skalzangling Market. Thereafter, we had to shift it to 16 Friends Shopping Complex. It was functioning extremely well there. We had around 10 specialist doctors working for the clinic, selflessly, free of cost. Since it was located at the bus stand, it was most convenient for the poor population, the simple villagers, to come by bus, do the treatment and go back. Thereafter, due to some reasons, we had to vacate that place and we shifted to one of the house opposite 16 Friends Shopping Complex. There, we operated this clinic for 2 years, but thereafter, due to COVID, it was not functioning for almost 3 years. Again, we had to shift this clinic to LBA Shopping Complex, Shagaran. These days, it is working at that point. Gentlemen, I am not trying to say that our SNM hospital or our doctors are not functioning properly or poorly equipped. Our SNM hospital is one of the best district hospital in the country. Our doctors are well qualified and very, very sincere. However, this hospital caters for only the population of Leh Ladakh, that is approximately 2 to 2.5 lakhs. Whereas in the months of summer, summer months, we have approximately 20,000 plus tourists visiting us, more than 45 to 50,000 laborers working in Leh. In addition to that, GREF, that is Himank and Vijay, they bring approximately 60 to 70,000 laborers every year. So SNM hospital and the doctors available there, they have to cater for all the population. That is laborers, the tourists, the locals. They are overtaxed. If you go in the morning at 10 o'clock or 11 o'clock at SNM hospital, you will find totally congested. So, to ease out their work, that is to share their load, we have been functioning, we have been operating this clinic. Since we had to shift again and again, and since we had to pay lump sum amount as a rent, we thought that if we have our own clinic, it will be the best. We will save lot of rents, and at the same time we will have additional facilities available in this. तो उस दौरान लद्दाख के जो हमारे जो prominent leader late Kuchok Bakula Rinpoche जी ने पंडित नेहरू जी से ये रिक्वेस्ट किया था कि लद्दाख एक बहुत बड़ा, एक बहुत बैकवर्ड एरिया है और ख़ास करके एजुकेशन के क्षेत्र में बहुत बैकवर्ड है। तो मैं आपसे रिक्वेस्ट करता हूँ कि आप लद्दाख के कुछ बच्चों को यहाँ दिल्ली ला करके उन्हें एजुकेशन दें। तो पंडित नेहरू जी ने उन्हें कहा, ठीक है, शुरू शुरू में आप 20 बच्चों को लद्दाख से लाइए, हम यहाँ पर ministry of education के थ्रू आपको ये एजुकेशन दे देंगे। फिर कुशोक बकुला जी ने ये काम हमारे लामा लोबजांग जी को सौंपा। लामा लोबजांग जी, आप सब जानते हैं कि हर साल वो यहाँ से एम्स के डॉक्टरों को यहाँ ला के मेडिकल ये ट्रीटमेंट कराते हैं जी। तो लामा लोबजांग जी लद्दाख आए तो उन्होंने यहाँ से लद्दाख के काफ़ी गांवों का दौरा करके लगभग 70 बच्चों को यहाँ से ले गया। तो नेहरू जी ने कहा, बोलता है कि मैंने आपको 20 कहा था, लेकिन आपने तो 70 बच्चे लाए, तो फिलहाल इतने बच्चों का तो अभी हम स्पॉन्सर करना मुश्किल है। फिर क्या हुआ था जी, सुनने को आया कि एक टिबेटन जो था जी फिलांथ्रोपिस्ट, उन्होंने पूरा खर्च दिया जी। 3 साल तक उन्होंने अपने जेब से पैसा खर्च करके बच्चों को उन्होंने वो फाइनेंस किया जी। फिर बाद में government of India ने भी ये स्कॉलरशिप दिया। तो उसके बाद शुरू शुरू में ये स्कूल लद्दाख बौद्ध विहार दिल्ली में चला जी। उसके बाद दिल्ली में एक, दिल्ली के पास एक गांव है जी अलीपुर, वहाँ पर ये स्कूल ले गया। वहाँ पर स्वामी श्रद्धानंद कॉलेज का जो हॉस्टल था नया नया, वो उस हॉस्टल में रखा गया जी। बाकी एजुकेशन ये स्कूल के लिए सामने एक दूसरी पुरानी बिल्डिंग थी जी। फिर उसके कुछ साल के बाद फिर वहाँ से लद्दाख बौद्ध विहार शिफ्ट हुआ। फिर उसके बाद फिर ये दिल्ली कैंट चला गया जी। दिल्ली के कैंट में कुछ साल पढ़ाने के बाद फिर ये जनकपुरी चला गया। जनकपुरी में कुछ साल पढ़ने के बाद फिर इसके बाद ये गाज़ियाबाद चला गया, जो कि उत्तर प्रदेश में है जी। अभी फिर क्या हुआ जी, 2013, यानी आज से 9 साल पहले वो गाज़ियाबाद का स्कूल भी लद्दाखियों के लिए बंद हो गया जी। तो अभी इसके लिए फिर हमारे जम्यांग त्सेरिंग नामग्याल, जो हमारे ऑनरेबल एमपी साहब हैं, और टशी ग्यलसन जी, वो कोशिश कर रहे हैं कि इस स्कूल को दिल्ली में फिर रिवाइव किया जाए जी, ताकि और भी जो गरीब बच्चे हैं वो वहाँ जाके पढ़ सकें जी। और जैसे कि बताया कि कंस्ट्रेंट रहे और जैसे बार बार वो आपको शिफ्टिंग भी करना पड़ा और इसके कारण जो आप चाहते थे कि फुल स्ट्रेंथ में जो हमारा हेल्थ इंफ्रास्ट्रक्चर है उसको जो आप सपोर्ट करते, जो गवर्नमेंट इंफ्रास्ट्रक्चर है, एक सपोर्टिव रोल आपका इम्पोर्टेंट मैं मानता हूँ सिटी में, क्योंकि urban health centres एक एसएनएम पे ही ज़्यादा बोझ रहता है। तो अगर ये पीएचसी बनता है, एक जैसे बताया कि ज़मीन भी काफ़ी अभी हमने मुहैया करा है, तो एक प्रॉपर एक सेंटर इस्टेब्लिश होगा, तो जितने भी हमारे वीकर सेक्शन के लोग हैं और जो बाहर से आते हैं, मेनली लेबर, जो जनरली निगलेक्ट होता है कि इनको proper health facilities भी हम प्रोवाइड नहीं कर पाते, तो उनके लिए एक बेटर मीडियम होगा। अगर पीएचसी यहाँ पे जल्दी आप इसको बना के फंक्शनल कराएंगे तो मैं मानता हूँ एक बड़ी अचीवमेंट रहेगी। और जैसे बताया कि सोसाइटी के जो एफर्ट्स अभी यहाँ पे किए जा रहे हैं उसमें सब लोगों ने अपना अपना एक कंट्रीब्यूशन दिया है। तो काउंसिल और डिस्ट्रिक्ट एडमिनिस्ट्रेशन ने भी अपना एक रोल यहाँ पे निभाया है कि आपको एक स्पेस अवेलेबल कराया। तो मैं ज़्यादा कुछ नहीं कहूँगा, आप सबको मेरी तरफ से बेस्ट विशेज़ और फ्यूचर में भी सपोर्ट आपको जो भी चाहिए होगा वो डिस्ट्रिक्ट एडमिनिस्ट्रेशन और काउंसिल की तरफ से आपको किया जाएगा। तो आप सबको मेरी तरफ से बहुत बहुत शुभकामनाएं। के इतिहास में, खासकर लेह डिस्ट्रिक्ट के इतिहास में एक नया पन्ना जोड़ने जा रहे हैं। चिकित्सा जो लद्दाख क्षेत्र में बहुत ज़रूरी है। लद्दाख एक दुर्गम इलाका है। यहाँ पर आज तक जिस तरह से कर्नल न्यिमा साहब ने संक्षेप में बताया कि सोनम नुरबू मेमोरियल हॉस्पिटल का जब से स्थापना हुआ लद्दाख के अंदर, लेह शहर के अंदर, तब से लोगों का चिकित्सा जो है, लोगों का हेल्थ केयर है, बिल्कुल अच्छा हुआ है और एक प्रसिद्ध हॉस्पिटल के नाम पे पूरे देश भर में उभरा है। और कई साल पहले हम लोगों को मालूम है कि यहाँ पर एसएनएम को हेल्थ केयर के क्षेत्र में, सफाई के क्षेत्र में उनको एक अवार्ड से भी नवाजा गया था। तो आज का जो एलआईवीकेवी का जो चिकित्सा का यहाँ पर जो primary health centre, यहाँ पर एक नर्सिंग होम का, जिसका शिलान्यास ऑनरेबल सीसी के शुभ हाथों द्वारा यहाँ पर किया गया, डीसी साहब के शुभ हाथों द्वारा किया गया, ये एक नया पन्ना जोड़े जाएगा जो इतिहास में एक सुनहरे अक्षरों से लद्दाख के इतिहास में इसको लिखा जाएगा। और ये एक बैकअप होगा। और जो एलआईवीकेवी का जो यहाँ पर जो हेल्थ सेंटर होगा, आने वाले सालों में आप देखेंगे कि ये एक बैकअप के तौर पर एसएनएम का साथ देंगे। और मुझे खुशी इस बात को बताने में और इसको एक्नॉलेज करने में, और मैं अपने हृदय से मैं तमाम डॉक्टरों को मैं शुक्रिया अदा करना चाहूँगा जिन्होंने अपने समय निकल कर, चाहे वो वीकेवी से स्वयं जुड़ा हो, क्योंकि वीकेवी से मेरे पिताजी भी लद्दाख इंस्टीट्यूट जब बुधबिहार में उनका स्थापना हुआ था, जो जिस तरह से का सोनम ले बता रहे थे, अबाले भी एलआई का एक स्टूडेंट रहा है। मेरे परिवार के कई सदस्य भी वीकेवी से पढ़े हुए हैं। और जिन जिन लोगों ने जो तालीम हासिल की विशेष केंद्रीय विद्यालय से, एलआई से, लद्दाख के अलग अलग क्षेत्रों में उन्होंने कारगर काम किया और उन्होंने ज़बरदस्त काम किया। अपने अपने फील्ड में अच्छे अच्छे लेह में डॉक्टर्स बने, कुछ लोग पॉलिटिक्स में चले गए, कुछ लोग इंजीनियरिंग सेक्टर में गए। और जिस तरह से का सोनम ले नाम ले रहे थे, तो ये हमें इससे पता लगता है कि विशेष केंद्रीय विद्यालय जो है बहुत ज़बरदस्त एक एजुकेशन का एक संस्थान था और जहाँ पर लोगों ने अच्छा तालीम हासिल किया और लद्दाख में बाखूबी अपने क्षेत्रों में उन्होंने अपना काम निभाया। मैं तो समझता हूँ कि एक ज़बरदस्त एक आपका अलुमनाई है। मेरे ख्याल में वीकेवी का जितना अलुमनाई होगा, एक वो श्रीनगर में एक बिस्को स्कूल भी है, CMS BSCCO school, वहाँ से भी अच्छे अच्छे बच्चे पढ़ के मार वो हमें भी कुछ करना चाहिए। तो इस तरह से मुझे लगता है कि एलआई वीकेवी जिस तरह से स्वास्थ्य के क्षेत्र में अभी जैसे बताया कि पहले आप लोग ज़ाओ चुरुक में था, उससे पहले आपने केमिस्ट खोला स्कलजंगलिंग में, फिर आप का स्टेनी वांगचुक के घर पे चले गए, फिर अभी आप वहाँ शगारन से कर रहे हो। अब यहाँ पर अच्छी तरह से आपका एक निर्माण होगा, एक चिकित्सा का एक केंद्र बनेगा। और मैं शुक्रिया अदा करना चाहता हूँ पूरे लेह के, लोअर लेह के तमाम लोगों की तरफ से, ऑनरेबल सीसी साहब का और ऑनरेबल हमारे डीसी साहब का कि आपने ये जगह इनको दी। बहुत बहुत शुक्रिया सर, आपने इनको जगह यहाँ पर मुहैया कराया। और मुझे पूरा विश्वास है और पूरा भरोसा है, जिस तरह से काउंसिल लेह के क्षेत्र में, लद्दाख में एक विकास का जो काम कर रहा है, उसके चलते मुझे लगता है कि यहाँ पर जो भी आपको सुविधाएं की आपको ये ज़रूरत पड़ेगी, जो भी आपको काम की ज़रूरत पड़ेगा, जिस तरह की आपको सपोर्ट, एक बैकअप चाहिए काउंसिल की तरफ से, जिस तरह से डीसी साहब ने एश्योरेंस दिया, और मुझे पूरा विश्वास है कि ऑनरेबल सीसी भी इसके आगे पूरा बढ़ चढ़ कर काम करेंगे। सिर्फ ना ही ज़मीन देना ही एक बात हो गया, उसके बाद आगे बहुत सारे काम करने होंगे। यहाँ में मशीन चाहिए होगा, इक्विपमेंट्स की ज़रूरत पड़ेगी, बेडिंग्स की ज़रूरत पड़ेगी। एक आसान काम नहीं है, ये एक चैलेंजिंग काम है, चुनौती से भरा हुआ है। तो मुझे लगता है उस चुनौती को हम सब मिलकर, as a collective society, as a collective wisdom, हम सब मिलकर इसको काम करेंगे। मैं आखिर में एक बार फिर मुझे यहाँ पर निमंत्रण करने में, मुझे यहाँ पर बुलाने के लिए मैं एलआई के तमाम लोगों को, तमाम साथियों का, कारफी ले से लेके कांगिमा, कासोनम ले, जितने भी डॉक्टर्स हैं, सारे मेंबर्स, सदस्यों को मैं शुक्रिया अदा करना। इन्होंने जैसे कि बताया कि यहाँ पर जो डेब्री था उसको उन्होंने इनको दिलाने में उन्होंने का भी बड़ा कंट्रीब्यूशन है, दिलाने में बहुत ही बड़ा कंट्रीब्यूशन है। हाँ, जनरल। བདེན་པ་རང་དག་ས་ཡི་ཀ་དམིགས་བསལ་ལས་ཚང་མས་མོལ་ལ་མཛད། འོ་གང་ཚུགས་ལས་ཞིབ་གསལ་མོལ་ལ་མཛད་ཀི་VKV་ཅི་ཕི་ཡ་བཙུགས་ག་མཛད་ཀྱག་ཟེར་ཏེ། LIVKV་ནས་སྟར་སོང་སྟེ་ནོག། ང་ཏང་གོ་མ་LI་Ladakh Institute་ཟེར་ན་ང་ཏང་བུ་དུ་ཡ་ནས་འགོ་འཛུགས་སོང་ཀྱག། དེ་སྟིང་ནས་ང་ཏང་དེའོ་VKV་ནང་ང་ཊྲན་སི་ཕོརམ་གྱུར་ཀྱག། སྐྱོད་པ་སང་དེ་ཙ་ནས་ང་ཏང་དམིགས་བསལ་ལས་དེ་ནས་ང་ཏང་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་གཉིད་ལམ་ཨིན་ཀྱག་གི་ལ་དྭགས་སི་ནང་ང་གལ་ཏེ་ཡར་རྒྱས་ཤིག་སླེབ་ཅེས་ཡོད་ན་ལ་དྭགས་སི་ནང་ཁུལ་ག་ཅི་ཞིག་ང་ཏི་འདོད་དོན་འདི་འགྲུབ་ཅེས་སི་ཕི་ཡ་དམིགས་བསལ་ལས་ང་ཏང་ཁྱོག་ཐོང་ན་ཆུང་ངུ་ན་སློབ་སྦྱོང་བོ་མ་རྒྱལ་ལ་བཏང་དགོས་ཤེས་འདུག་ཟེར་ཏེ་སྐྱོད་པ་སང་དེ་ནས་དེ་དུས་པེ་ཀ་ང་ཏང་མ་ཁག་པོ་ཡོད་ཀྱག། དེ་ཙམ་ང་ཏང་ཨེ་ཇུ་ཀེ་ཤན་ནི་ཐོག་ཁོ་ནས་མ་རྒྱབ་པ་ཡོད་ཅེས་པེ་བཞག་སྟེ་དེ་ནས་ཁོང་ནས་འབད་བརྩོན་མཛད་དེ་དེ་ནས་ང་ཏང་ལྡི་ལི་ཡ་ང་ཏང་LI་ཟེར་ལ་Ladakh Institute་ཟེར་ནང་བཙུགས་པ་མཛད་ཀྱག། དེ་ནས་གཉིད་ལམ་བོ་དེ་ནང་ཀྱག་གི་རྒྱལ་ལ་ཨེ་ཇུ་ཀེ་ཤན་བཏང་། དེ་ནས་ཨེ་ཇུ་ཀེ་ཤན་ཐོབ་སྟེ་རང་རྐང་པའི་ཀ་ལངས་ཏེ་དེ་ནས་ལ་དྭགས་སི་ནང་ཁུལ་བ་བདེན་པ་ཉམ་ཆུང་ངལ་བ་ཅན་ནང་ལ་ཞབས་ཕྱི་ཞུ་ཡིན་ཟེར་ཏེ། དེ་ནས་དེ་རིང་མ་ཐད་པོ་རང་དེ་བདེན་པ་རང་ག་ཟུག་གཉིད་ལམ་ཅིག་ང་ཏང་རིན་པོ་ཆེ་སྐུ་མདུན་ནི་གཟིགས་ཏེ་ཡོད་པིན། དེ་ན་ནང་བཞིན་དེ་ནས་LIVKV་ནང་ནས་གཅིག་ག་སང་གཅིག་ག་རྒྱས་པ་བིང་སྟེ་དེ་ནས་བདེན་པ་རང་ལ་དྭགས་སི་ཉམ་ཆུང་ངལ་བ་ཅན་ནང་ལ་ཞབས་ཕྱི་ཞུ་བ་ལ་བིང་སྟེ་འདུག། ཡང་སྐྱར་ངས་ཉེ་ཞ་ཚང་མ་ལ་དེ་རིང་སྐབས་ཡང་བཀྲ་ཤིས་བདེ་ལེགས་ཞུ་ནི་ཡ་ལེ། ཇ་ནི་ན་ཟུག་གི་དག་ས་ཀར་ནལ་ཉི་མ་སབ་ཡང་མོལ་ལ་མཛད། ལ་དྭགས་སི་ང་ཏང་ལེ་ཌིས་ཊ੍రిక్ట్་གི་SNM Hospital, one of the best ང་ཏང་ཧོས་པི་ཊལ་ང་ཏང་ཞུ་ན་ཀན་ཊྲི་ནང་ང་ཏང་ཞུ་ཉན་ཅེས་ཡོད་ཀྱག། One of the best, one of the cleanest, also one of the compassionate, caring doctors. With the compassionate, caring doctors, ང་ཏང་ཞུ་ཡོད་ན། སོང་པ་སང་ཨི་ཙམ་དམིགས་བསལ་ལས་ང་ཏང་ཚང་མ་ལོགས་ཏེ་ང་ཏང་ཨི་SNM Hospital་ལི་ཀ་མ་སྐྱིད་ཆེན་མོ་ང་ཏང་པུ་ར་ཌིས་ཊ੍రిక్ట్་གི་སྐྱིད་སང་ངས་ཞུ་བ་དེ་རིང་དུས་པེ་ཀ་ད་པུ་ར་UT་སྐྱིད་པོ་ང་ཏང་SNM Hospital་ལི་ནམ་སི་ཡོད་དོ་ནོག་ཡ་ལེ། སྐྱོད་པ་སང་དམིགས་བསལ་ལས་བོད་ཀ་ནས་ཞག་གུན་ནི་ནང་ང་དེ་ནས་ག་ཟུག་གི་དག་ས་ཚང་མས་མོལ་ལ་ཙོགས་ལ་ལ་དྭགས་སི་ནང་ཁུལ་ག་ཕི་ལོག་ནས་ཡོང་མཁན་མ་མང་པོ་ཡོད་དེ་ནོག་པ། ད་དེ་ནང་ནས་ཡང་ཡར་རེ་གནམ་ལ་དྲོན་མོ་ནས་ནང་ཁུལ་ག་ལག་པ་མང་པོ་ང་ཏང་ཕི་ལོག་ནས་ཡོང་ནོག། དེ་ན་ཙོགས་ལ་དམག་མི་ཡོད་ཀྱག། དེ་ན་ཙོགས་ལ་གཞན་ཡང་ང་ཏང་ལས་ཁུངས་སོ་སོའི་ནང་ང་ལས་ཅོ་མཁན་ནས་ཕི་ལོག་ག་བཞུགས་མཁན་མི་མང་མ་མང་པོ་ཡོད་ཀྱག། དེ་ཚང་མ་ཡི་ག་སྐྱོད་ད་ཅིག་ཧོས་པི་ཊལ་SNM Hospital་ལི་ཀ་ཙམ་ཞིག་ང་ཏང་སི་ཊྲེས་ཕོག་ག་པིན་ཟེར་མཁན་པོ་ཁོང་ང་ཏང་ཚང་མ་མཁྱེན་མཁྱེན་པ་ལོ། འོར་མང་པོ་ང་ཏང་མེན་པ་ཝར་གུན་དཀོན་མོ་ཅེས་པེ་བཞག་སྟེ་འོར་SNM Hospital་ཙམ་ཞིག་ཀེ་པེ་སི་ཊི་ཕི་ཡ་ཅོས་ཏེ་པིན་དེ་སང་མང་ང་སྐྱིད་པོ་ཁུར་པ་སང་དེ་ནས་བདེན་པ་རང་དུས་སི་ཀ་ཚང་མས་དེ་ན་བསམ་པ་པིན་གི་ཡང་ང་ཏང་པ་རའི་ཝེཊ་ཧོས་པི་ཊལ་ཅིག་ཙོགས་རིག་ང་ཏང་འོས་འདོམས་འདུག་ཟེར་ཏེ། འོ་ངས་དེ་རིང་དེ་བ་ཡང་སྐྱར་ང་ཏང་ཨི་སྒེར་རི་ཚོགས་པ་མང་པོ་ངས་ཐུགས་རྗེ་ཆེ་ཞུ་ཡིན། ག་ཟུག་ང་ཏང་མ་ཧཱ་བོ་དྷི་ཟེར་ཙོགས་ལ་དེ་ན་ཙོགས་ལ་ཧརཊ་ཕའུན་ཌེ་ཤན་ཙོགས་ཞུ་ཙོགས་ལ་དེ་ན་ཙོགས་ལ་ཨི་ཝན་ང་ཏང་ཌོག་ཊར་ནོར་བུ་ལེ་འོ་ནི་ང་ཏང་ཧེལ་ཐི་ང་ཏང་ཨ་ཟུག་ཞིག་ཨིན་ཕ་ར་སི་ཊྲག་ཅར་ཞིག་མཛད་དེ་ཡོད་ཀྱག། དེ་ནས་དེ་འོ་ནི་གང་ང་ཏང་SNM Hospital་ལི་ང་ཏང་སྐྱིད་གུན་ང་ཏང་ཁུར་ཏེ་སྐྱིད་གུན་ཉུང་ཅོ་ཅེས་སི་བརྩོན་འགྲུས་ཚང་མས་མཛད་དེ་ནོག་ཡ་ལེ། འོ་དེ་ན་ནང་བཞིན་དེ་ནས་དེ་རིང་LIVKV་ཡང་ལག་བག་ལག་བག་ལོ་11་ཐལ་ཅིག་ང་ཏང་སྐྱོད་དེ་ནོག། ཨི་ཙོགས་སུ་ན་སར་བིས་སལ་ཏེ་སྐྱོད་པ་སང་ངས་བདེན་པ་བསམ་མ་རག། དེ་རིང་ཨི་ནར་སིང་ཧོམ་པེ་དེ་ནས་ཡང་ཡོང་ཅེས་ཆ་ནས་དུས་སུ་ནས་ན་ང་དེ་ནས་ཨི་SNM་ང་ཏང་ང་ཏི་ལེ་ཌིས་ཊྲིག་གི་ཧེལ་ཐི་ཨིན་ཕ་ར་སི་ཊྲག་ཅར་བོ་ཀམ་པི་ལི་མེནཊ་ཅོ་ཅེས་ནོག་བསམ་མ་རག་ཡ་ལེ། གཅིག་ན་གཅིག་ག་རོགས་ཅོ་ཅེས་ནོག། གཅིག་ན་གཅིག་ག་སཔོར་ཊ་ཅོ་ཅེས་ནོག། འོ་རི་བོ་བདེན་པ་རང་ངས་བསམ་མ་རག་དུས་སི་འོས་འདོམས་ཡོད་པིན། འོ་དེ་རིང་དུས་སི་འོས་འདོམས་ནང་བཞིན་དེ་ནས་ངེད་ཅག་ཚང་མས་བདེན་པ་རང་ཐུགས་ཚ་ན་ཁུར་ཏེ་དེ་ནས་དེ་རིང་ང་ཏང་ཨི་ཀ་ ཕའུན་ཌེ་ཤན་སི་ཊོན་བོ་ང་ཏང་ཕོར་མ་ལི་བོར་ཏེ་ནོག། ཨོར་ཀ་ཟུག་ཉིན་ལམ་ཅིག་ངེ་ཞ་ཡོད་པིན། བུད་ཀ་ནེ་ཞུགས་ནེ་ན་ཞག་མུན་ན་ངེ་ཞ་ས་ཀྱད་པོའང་མེད་ཅེས་པེ་ཇས་ཏེ་ངེ་ཞ་མང་ཉུང་འོ་བརྒྱལ་ཐོང་ཏེ་ནོག། ད་ཨིན་ཀྱང་ཏེ་ནེ་ང་ཏང་དེ་རིང་ངེ་ཞ་ས་ཀྱད་ང་ཞའི་ཀའུན་སིལ་ལེ་ཏངས་ཏེ་ཡོད་ཏེ་ནོག། སྐྱོད་པ་སང་ད་དམིགས་བསལ་ལེ་ཏེ་ནེ་ཨི་ཀ་ངེ་ཞའི་ནར་སིང་ཧོམ་བོ་བཞེངས་ཏེ་ཏེ་ནེ་ཡོང་ཅེས་ཅན་ནི་ཏུས་གུན་ནི་ནང་ང་ཏེ་ནེ་བདེན་པ་རང་ང་ཏང་ལ་དྭགས་སི་ཨོར་ཡང་ང་ཏང་SNM་ཨི་ཀ་ཙམ་ཞིག་ཅིག་ཕོག་པ་ཏེ་ཡོན་ཉུང་ཅོ་ཅེས་ལ་ཨི་བའི་ཀ་ནེ་མ་ཕན་ཐོགས་ཆེན་མོ་ལེབ་ཅེས་ནོག་ཡ་ལེ། ཨིན་ན་ཟུག་གི་ང་ཞའི་དག་ས་ལེ་ཌིས་ཊྲིག་གི་ནང་ཁ་སྐར་ང་ཏང་ཨི་ཡ་རེ་ནམ་ལ་གྲོན་མོ་ནེ་ནང་ཀ་ཙ་ནེ་སྐོར་ཡངས་པོ་མ་མང་པོ་ལེབ་པ། ཏེ་ནེ་ཏེ་ཙ་ནེ་SNM་ཨི་ཀ་མ་ཧྲན་ཏེ་ང་ཏང་ཨི་ཨལ་ཊི་ཊུཌ་སིག་ནེས་སི་ཇས་ཏེ་མ་མང་པོ་ཞིག་ང་ཏང་ཨི་ཀ་སི་ཊྲེས་ཕོག་དུག་ཡ་ལེ། ང་ཏི་ཌོག་ཊརས་གུན་ནི་ཀ་སི་ཊྲེས་ཆ་རུག། ཧོས་པི་ཊལ་ལི་ནང་ཀུ་ག་ང་ཏང་ཊུ་རིསཊ་ཝོཌ་གུན་ནི་ནང་སི་ཊྲེས་ཆ་རུག། ང་ཏང་50་བེཌ་ཅིག་གི་མ་ནེ་ཀེ་པེ་སི་ཊི་མེད་ཀྱག། 400 500་ང་ཏང་ཊུ་རིསཊ་མ་ནེ་ཨེཊ་ཨེ་ཊའིམ་ང་ཏང་མ་ནེ་ཨལ་ཊི་ཊུཌ་སིག་ནེས་སོང་སྟེ་ང་ཏང་ཏེ་གུན་ཧོས་པི་ཊ་ལའིཛ་ཆ་རུག་ཡ་ལེ། སྐྱོད་པ་སང་ང་ཞའི་དག་ས་ཧརཊ་ཕའུན་ཌེ་ཤན་ལ་ཞུ་བ་ཞུས་ཏེ་ཞུ་བ་ཕུལ་ཏེ་ཏེ་ནེ་མགྱོགས་པ་ཏེ་ནེ་ང་ཞའི་ཁོང་ནང་མཉམ་པོ་MOU སའིན་ཅོས་ཏེ་ཏེ་ནེ་ཊུ་རིསཊ་ཝོཌ་པོ་ཁེ་ཏེ་ན་ཨེཊ་ལིསཊ་ང་ཏང་ལེ་SNM་ཨི་ཀ་མ་བོར་ར་ཏེ་ང་ཏང་ཧརཊ་ཕའུན་ཌེ་ཤན་ཨི་ཀ་ཤིཕ་ཅོ་གོས་སོག་ཟེར་ཏེ་དག་ས་ཏེ་བའང་ལས་འགུལ་ང་ཏང་འགྲུལ་ལེན་ཡོད་ཡ་ལེ། ད་ཀི་SNM་ཨི་ཀ་ཙེག་ཅིག་ཉུང་ཕོག་གོན་ཟེར་ཏེ། ཨོར་ཧརཊ་ཕའུན་ཌེ་ཤན་པོ་ཌེ་ཌི་ཀེ་ཊེཌ་ང་ཏང་ཊུ་རིསཊ་ཨེ་ཀི་ལ་མ་ཊའི་ཟེ་ཤན་སེན་ཊར་ཅོ་ཨིན་ཟེར་ཏེ་ཡོད་ཡ་ལེ། སྐྱོད་པ་སང་ཏེ་ན་ཙོགས་ལ་ང་ཞའི་མ་ཧཱ་བོ་དྷི་ཡང་ཞུ་བ་ཕུལ་པིན་ཀི་མ་ཧཱ་བོ་དྷི་ཡོ་ང་ཏང་པུ་ར་ཡང་ང་ཏང་ཌེ་ཌི་ཀེ་ཊེཌ་ང་ཏང་སར་ཝིས་ཤིག་གི་ཕི་ཡ་ང་ཏང་པུ་ར་ཀོན་ཝརཊ་ཅོ་ན་ཟེར་ཏེ། སྐྱོད་པ་སང་ཏེ་བའི་ཀ་དག་ས་ཁོང་ནི་ཁོང་ནང་མཉམ་པོ་དམིགས་བསལ་ང་ཏང་སྤེ་ར་འགྲུལ་ལེན་ནང་ཡོད། གཞན་དག་ས་མ་ཧཱ་བོ་དྷི་ཡང་ང་ཏང་མ་རྒྱལ་ལ་རོགས་ཅོས་ཏེ་ཨི་ཀོ་བིཌ་གུན་ནི་ཊའིམ་མི་ཀ་ཨི་ཧོས་པི་ཊལ་གུན་ང་ཏང་མ་ཧྲན་ཏེ་ཕན་ཏེ་ཡོད། མ་ཧཱ་བོ་དྷི་ཙོགས་ལ་ཧརཊ་ཕའུན་ཌེ་ཤན་ཙོགས་ལ་ཨི་ཝན་ངེ་ཞའི་སར་ཝིས་གུན་ནང་མ་རྒྱལ་ལ་ཕན་ཏེ་ཡོད་ཡ་ལེ། སྐྱོད་པ་སང་ངེ་ས་མ་ལ་དེ་རིང་ལ་དྭགས་པོ་མ་སོ་དེ་ཅན་དུག། འོ་ཨི་ཙོགས་ལ་དམིགས་བསལ་ལེ་ཚང་མའི་ཚ་ན་ཁུར་ཏེ་ལ་དྭགས་ལ་ཞབས་ཕྱི་ཞུ་ཨིན་བསམ་སྟེ་རང་ཡུལ་ལ་ལོག་སྟེ་སྐྱོད་དུག་ཡ་ལེ། སྐྱོད་པ་སང་ཏེ་བའི་ཀ་ནེ་བདེན་པ་རང་ང་ཏང་ཚང་མ་ལ་ཕན་ཏེ་ལོག་ས་མ་ད་ཨོར་ལ་དྭགས་སི་པུ་ར་ང་ཏང་ཕུགས་ལ་དུག་ཀ་ནེ་མི་མང་སུ་ན་ང་ཏང་ཏེ་བའི་ཀ་ནེ་ཕན་ཏེ་ལོག། དམིགས་བསལ་ལེ་ང་ཏང་ཞུ་གོས་མེད་ཀྱག། ང་ཏང་མེ་བློ་བཟང་ཙམ་ཞིག་ཕྱག་ལས་མཛད་ད་ཟེར་ཏེ་ལྡི་ལི་ཡ་ང་ཏང་ཨ་ཤོ་ཀ་མི་ཤན་ནུ་ནེ་མ་ཕྱག་ལས་རྒྱས་པ་མཛད་ད་ལོག། སྐྱོད་པ་སང་ཏེ་བོ་ཚང་མ་ང་ཏང་ཏུས་ཏུས་སི་ཀ་ཐུགས་རྗེ་ཆེ་ཞུ་གོས་ཤེས་ཡོད། ང་ཞའི་ཞུ་ཅེས་ཨིན། ངས་ཡང་སྐྱར་ངེ་ཞའང་དེ་རིང་ཐུགས་རྗེ་ཆེ་ཞུ་ཅེས་ཨིན། ལ་དྭགས་སི་མི་མང་ལ་ཨི་ཙམ་རོགས་མཛད་ཅེས་པོ་ཨི་ཙམ་ངལ་བ་ཅན་ཉམ་ཆུང་ངུན་ནི་ཁམས་བདེ་ཐང་པོ་ལུས་ཤེས་སི་ཕི་ཡ་ངེ་ཞའི་ཕྱག་ལས་མཛད་ཅེས་པོ་ཙམ་ཞིག་ཚོགས་པ་ཨི་ཀ་བཞུགས་སྟེ་ཡོད། ངེ་ཞ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཨིན་ཡ་ལེ། སྐྱོད་པ་སང་ང་ཡང་མང་པོ་ཞུ་ཅེས་མེད་རག། ལ་དྭགས་རང་སྐྱོང་ཚོགས་པའི་ལྡ་ནི་ཀ་LIVTV་ཡ་ངས་ཙམ་ཞིག་ཨ་ཤུ་རེནས་ཏང་ཅི་རོགས་ང་ཞའི་ཀ་ནེ་གོས་ཤེས་ཡོད་ན་ཅི་སཔ་པོརཊ་ང་ཞའི་ཀ་ནེ་གོས་ཤེས་ཡོད་ན་ཏེ་སཔ་པོརཊ་གུན་ང་ཞའི་ངེ་ཞ་ཕུལ་ལེན་ཟེར་ཏེ་ངས་དེ་རིང་ངི་ཀ་ལུ་ཁེལ་ཏང་ཡ་ལེ། ཚང་མ་ལོགས་ཏེ་ཏེ་ནེ་ལ་དྭགས་སོ་མའི་ནང་ཁུལ་ཀ་ཚང་མས་ཁམས་བདེ་བོ་ཐང་པོ་ལུས་ཤིག་ཟེར་ཏེ་ང་ཏང་སོ་མོ་ལ་མེ་ནོག། འོ་ཏེ་ན་བའི་ཕི་ཡ་ཚང་མས་ཕྱག་ལས་མཛད་ལོ། ལ་དྭགས་པོ་བརྟན་པོ་ལུས་ཤེས་སི་ཕི་ཡ་འོ་མ་ཡོངས་པའི་ལ་དྭགས་པོ་མ་ཡོངས་པའི་ལ་དྭགས་ཟེར་ན་ཚང་མས་ཉིན་ལམ་སྒྲུབ་ཤིག་ཟེར་ཏེ་ངས་སོ་མོ་ལ་མེ་ཚང་མ་ལ་ རྒྱལ་ཞུའི་གོ་མ་མི་ཉམ་ཆུང་ངལ་བ་ཅན་འུ་ཐུག་ཀུན་ལ་ཙ་པིག་སྨན་བཅོས་རིགས་ཕན་ཐོགས་རིགས་བཏང་ན་ང་ཏང་ཅི་ཅོ་གོས་ཤོག་བསམ་སྟེ། ཀླི་ནིག་ཅིག་གི་ནང་སྨན་ཁེ་མོ་བ་བཏང་ཅེས་སི་ལ་སིར་ཅིག་འགོ་འཛུགས་ཟུག་པིན། རང་རང་ངི་ཐོག་ན་ཅི་མང་ཉུང་འགྲོ་སོང་རིགས་མེམ་བར་གུན་ནི་བཏང་ཐུབ་ན་བསམ་སྟེ། ཅི་ཡ་ཟེར་ན་ང་ཏང་ཚང་མ་ཐུགས་ཀྱི་སིན་ནོག། སངས་རྒྱས་བཀའ་དྲིན་ཅན་ནི་ནད་པ་ནང་ཟུར་མོ་ཡོང་མཁན་ལ་ཞབས་ཏོག་ཞུ་ན་ང་ཞབས་ཏོག་ཞུ་མཁན་ནང་ཙོགས་ཨིན་ཟེར་མཁན་སོང་པ་སང་ཏེ་བའི་སང་ཞབས་ཏོག་ཆེན་མོ་ཞིག་དགེ་བ་རྒྱལ་ལེགས་མ་ནེ་མེ་རག་ཟེར་རེ་ཏུ་ཤ་འགོ་འཛུགས་སོང་། བུ་དེན་བུ་དེན་ང་ཏང་ཚང་མ་ཐུགས་ཀྱི་སིན་ནོག་ལེ་ཡ། རེན་ཀུན་མ་ཀུས་པོ་ཡོང་དུག་ག་ལེ། ཨིན་ནང་ལོའི་ནང་ལོ་ལ་ཁ་ཅིག་རིག་ཆ་རུག། སུའང་མ་ཞུ་བ་ཅི་ཡ་ཟེར་ན་མི་གུར་པོ་ཁོ་རང་ང་ཞ་རང་ཚང་མ་གཙོ་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་ཐུགས་རྗེ་བཀའ་དྲིན་ལ། ཏེ་སྟིང་ན་བླ་མ་བློ་བཟང་ངི་ཁ་ཏ་ལམ་སྟོན་ནང་ཁོང་ངི་ཅོ་བཟོ་དུག་བཟོ་ལང་བཟོ་ཨ་ལྟས་ཏེ་ལྡན་ཀ་ནེ་མང་ཆེ་ཏེ་སློབ་གྲྭ་ཁང་ན་སིལ་ཀ་ནེ་ཕྲུ་གུ་ཞིག་ཀྱང་ཨིན་ན་ལེ། དཔེར་ན་ང་རང་ཆ་བཞག་ན་བཞུགས་པོ་ཨེ་ལ་ཨེ་ན་བཞུགས་པིན་ལེ། ཅབ་བཞུགས་སེ་ལོ་གཅིག་གི་སྟིང་ན་VKV་གྱུར་རེ་དུག་པ་ངི་སྐད་ཚ་ཉུང་ང་ལེ། སོང་པ་སང་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་ཞབས་ཕྱི་ཞུ་ཅེས་སི་སྐབས་སང་མང་པོ་ཐོབ། ཁོང་ངི་ཁ་ཏ་ལམ་སྟོན་ནི་ཀ་འགྲུལ་ཅེས་སི་ཚང་མ་ལ་ལམ་ཐོབ། ཏེ་ནེ་བླ་མ་བློ་བཟང་ངི་ཅི་ཕྱག་ལས་མཛད་དེ་ཟེར་མཁན་པོ་ངས་ཞུ་དགོས་མེད་དེ་ནོག། སོང་པ་སང་ང་ཞེས་མི་གུར་པོ་ཁོ་རང་རང་རང་ངི་ཐོག་ན་ ཅི་ཉན་མཁན་ཅིག་རང་ངི་ཅན་དའི་ནང་ན་ཕིངས་སེ་ང་ཏང་རོགས་ཤིག་ཅོ་ཡིན་ཟེར་ཅེས་མ་གཏོགས་ང་ཞ་དམིགས་ཡུལ་ཆེན་མོ་ཞིག་མ་ནེ་མེད་པིན་ལེ། ཨིན་ནའང་ཏུས་བུད་ནན་ཅང་ཨིའུ་མང་ང་འགྲུལ་ལ་ཐོང་མང་ང་དགོས་འཛོམས་ཐོང་མ་ནེ་ཡུ་ནི་ཨ་ཅོ་ནོ་ཚང་མ་ལ་ཤོས་སེ་རོགས་ཤོས་སེ་ཚར་ཅེས་ཤིག་མི་རུག། ང་ཏང་ཅིག་པོ་ནི་མ་ཀག་སྤེག་ཆ་ཅེས་འདུག། ཨིན་ད་ང་ཞ་400 500 སང་མང་ང་ཡོད་ད་ལེ་ལ་དྭགས་སྒང་པའི་ནང་། ཨིན་ནའང་ལེ་འཁོར་བོ་ལ་དཀྱིལ་འཁོར་རེ་འདུ་ཆ་ཞིག་མ་མང་པོ་ཆ་ན་30 40 50 རིག་མ་ནེ་འཛོམས་ཐུབ་བ་མི་རུག་ག་ལེ། ད་ཨིན་ན་མང་ཆེ་བ་ཧྲོག་པོ་གཙོ་བོ་ང་ཞའི་པྲེ་སི་ཌེནཊ་ཚེ་རིང་དབང་ཕྱུག་ལེ་ཀ་བ་བུ་ལེ་ཞུས། ཁོང་ངི་བརྩོན་པའི་ཀ་ཚང་མའི་ལས་འཁོར་རེ་ནང་བྱོན་ཡོང་སེ་ནོག། སོང་པ་སང་ཨིན་ནའང་དག་ས་ཞུས་ཀ་ནེ་ནང་བཞིན་ན་ས་མང་པོའི་གང་སྤོ་དགོས་པེ་ནེ་ཡང་མང་པོ་ཕོག། ཡུ་ཧ་གོ་ད་ཡུ་མ་ཧྲན་ཏེ་དགོས་འཛོམས་འདུག་ཁག་ཅན་འདུག། ཡང་མཉམ་པོ་ཏོང་ཐོང་ན་སུ་མི་ཐོག་ན་ང་ཞ་ཨི་བི་ཀ་སྤོས་པ་སྐྱེས། ཅིག་ད་དགོས་འཛོམས་པོ་མ་ཧྲན་ཏེ་འདུག་ག་ལེ། ཡུ་མི་དགོས་ཤེས་ང་ཏང་ལེ་ཧོ་སི་པི་ཊལ་ཡོད་དེ་ནོག་མ་རྒྱལ་ལ་དེ་ནོག་ཅང་ཞུ་དགོས་མེད་ཀྱག། དེ་ནང་ང་ཁ་མེད་ལྕེ་མེད་མང་པོ་ཐག་རིང་ན་ཡོང་མཁན་ཏུས་ང་པི་མཚན་ཏུས་ཤིག་ཆ་ན་ཐོབ་མི་ཐོབ་པའི་སྤེ་ར་ནང་ཡ་རོགས་ཅོ་མཁན་ཡ་ཐིད་མཁན་ཅིག་མེད་པ་སྐལ་ལ་སང་ཆ་ཏིག་འདུག། སོང་པ་སང་ཡུ་མ་ནེ་ཙམ་ཞིག་ཅོ་ནང་ཕན་ཐོགས་ཆ་ཅེས་འདུག་ཟེར་མཁན་ཅིག་པ་ཏེ་ངོན། གཉིས་པ་ང་ཏི་ཌོག་ཊར་བཀའ་དྲིན་ཅན་གུན་ཀའོ་ཟུར་ལ་བཞེངས་སེ་ཡོད་མཁན་མང་པོ་འགྲོ་ཡ་ཨ་ནེ་ན་དག་སང་ཕྱག་ལེན་མཛད་དེ་ནང་མ་ནེ་སྤྱི་ཚོགས་ལ་ཞབས་ཏོག་ཞུ་ཅེས་སི་ཏེ་གན་པོ་ནང་ཏེ་འདོད་པའོ་མ་ནེ་འདྲ་འདྲ་འདུག་ག་ལེ། ཁོང་ང་སྐབས་ཤིག་བརྩོན་ན་ཞིག་ཟེར་ཡེ་ཞུ་ཅེས་མ་ན་ང་ཏང་མ་ཧྲན་ཏེ་དགོས་འཛོམས་ཟུག་ཟེར་མཁན་ཅིག་ང་ཞ་ཏེ་མཐོང་འདུག་ག་ལེ། ཅིག་ཅིག་ཏེ་མཐོང་གཉིས། གསུམ་པ་ཏེ་མཐོང་གི་ང་ཏི་སྤྱི་ཚོགས་སི་ནང་ང་ད་དང་དེ་རིང་གི་ཐོག་ག་ང་ཏང་ལ་དྭགས་པ་གུན་ནང་རྒྱུ་ནོར་དཔལ་འབྱོར་རི་ཐོག་ན་རྒྱལ་ལ་ཆེན་ཅང་ཡོད་པ་སང་ཞབས་ཏོག་ཞུན་དགེ་བ་ཅོན་བསམ་མཁན་མ་མང་པོ་འདུག་ག་ལེ། ཚོགས་པ་ཨིན་འགྲོ་རང་རང་ཐོག་ན་འདྲ། ད་ཀ་རུ་ཅོན་སུ་བ་བཏང་ཨིན་ཧ་མི་གོའང་མང་པོ་འདུག་ཡ། ཏུས་ཤིག་མ་ནེ་མེད་པ། ཁོང་རང་གུན་ནི་ཙམ་རྒྱལ་ལ་ཡར་རྒྱས་ཅོན་འདུག་མང་པོ། ཨིན་ནའང་དགེ་བ་ཅོ་ཅེས་སི་འདོད་པ་འདུག། འཁོར་བའི་ནང་འཁོར་ཏེ་ཏེ་ཅོན་བསམ་ཨིན་ཅང་ཅོ་ཅེས་སི་སྐབས་མ་ཐོབ་པ་ལུས་སེ་མང་པོ་མཐོང་ང་ལེ། སོང་པ་སང་ང་ཞ་ཡུ་མཐོང་། ཅིག་ཅོ་ན་ང་ཏང་སོན་ཅིག་ཙོགས་ཤིག་གྱུར་ན་ལ་དྭགས་སི་ནང་ང་རོགས་ཅོ་མཁན་དགེ་བ་ཅོ་མཁན་པེ་ནེ་ཕུལ་མཁན་མ་ནེ་དཀོན་མོ་མི་རིགས་ང་ཞ་ཏེ་གསུམ་པོ་ངོ་ན་ལེ། ཏེ་མཐོང་བ་ཅིག་མཉམ་པོ་ཏེ་ནེ་ང་ཞ་བསམ། ད་ཡུ་ནི་ང་ཏང་ཚང་ཀའི་ཅན་ནེ་ནང་ན་པེ་ནེ་ཕིང་ཨིན་ཅང་ཀི་ར་ཤ་ལེན་འདུག་སེ་ནི་ཀ་རོང་ལེབ་ཅེས་ཤིག་ཨིན་ཏིག་མི་རུག། ང་ཏང་ངི་སྤྱི་ཚོགས་པོ་ལ་ཕན་ཐོགས་བཏང་ཨིན་བསམ་ན་ང་ཏང་པོ་གཞུང་ངི་ལས་མིག་ཙོགས་ཤིག་གྱུར་རེ་ཨི་ལ་དྭགས་པ་ཀ་བོ་ནེ་རོགས་ཅོན་བསམ་མཁན་གུན་ལ་ང་ཏང་གྲ་སྒྲིག་ཅིག་ཅོ་ཐུབ་ན་ཏེ་ནེ་ང་ཏང་མ་འཇིགས་པོ་ཆགས་བསམ་སྟེ། ཏེ་ནེ་སྟིང་མཇུག་གི་ཀ་ང་ཏང་ཡུ་བསམ་ང་ཏང་གཞུང་ངི་ན་སེག་ཐོབ་ན། ཏེ་ན་སེ་ཀ་ང་ཏང་རྩིག་ཅིག་ཐུབ་ན་ང་ཏང་ཨེ་ཏེ་ཀི་ར་ཡ་པེ་ནེ་བོའང་ང་ཏང་ངལ་བ་ཅན་ཉམ་ཆུང་ང་ཆ་ཐུབ་ཅེས་ཨིན་ནོག། སྟིང་ན་ང་ཏང་ཚང་མ་ཡང་ལག་པ་རྐྱང་ཨིན་ཅང་ང་ཏི་སྟིང་ཇ་ནེ་སུ་ཞིག་ཡོང་སུ་ཞིག་ཅོ་ད་མེད། VKV ཟེར་མཁན་བོའང་ད་ཆ་ཏེ་མེད། བརྩོན་འགྲུས་ཅོ་ཡོད་དོ་ཡང་ང་ཏང་སློབ་གྲྭ་སྒོ་ན་བཙུགས་ཅེས་སི་ཅི་ཟེར་ན་རྒྱ་གར་རི་ས་མཚམས་ཚང་མའི་ཕྲུ་གུ་ཚང་མ་ཏེ་ངལ་བ་ཅན་ཚང་མ་ཏེ་ན་ཁྱོངས་སེ་སློབ་སྦྱོང་ཅོ་ད་ལེ། ཨི་ཚོགས་པའོ་རྒྱ་གར་གང་པེ་ན་ཡོད་དོ་ནོག། ཨིན་ན་ཨ་རུ་ན་ཅལ་ན་མི་ཛོ་རམ་སི་ཀིམ་བུ་ཊཱན་ན་ཕ་ལ་ཕྲུ་གུ་ཡོད་པེ་ན་ལེ། ཧི་མ་ཅལ་ཚང་མ་ན་ཡོད་དེ་ནོག། ཨིན་ནའང་ལ་དྭགས་སི་ཐོག་པོ་ཚང་མའི་ཚང་མ་ང་དག་ས་ཨེག་ཊིབ་ཡོད་ད་ལེ། སོང་པ་སང་ང་ཞེ་ཏེའང་ས་མ་རག། ཨི་ཟུག་ཞིག་ཅོན་འདུག་ན་ཐོ་རེ་སྟིང་ན་ཁོ་ཤིན་ཤིན་ཚར་ཆ་ཅེས་ནོག་ལེ། སྟིང་ན་ཡང་བིང་ཀ་ནི་ཡོད་མེད། སོང་པ་སང་ཕུགས་ལ་ཕན་ཅེས་སི་ཕི་ཡ་ང་ཏང་ཏེ་ཟུག་ཞིག་གྱུར་ཅེས་ནོག་དགོས་བསམ་པ་སང་། དེ་རིང་ཨི་ཉེ་ཞ་ལྗགས་ལོན་པོ་མེ་སེཇ་པོ་ཏང་ས་མ་རག། མིང་པོ་དེ་རིང་བེ་ཤག་LI ནང་ VKV ཨིན་འགྲོ། ཡུ་ང་ཏང་ཚང་མའི་ཨིན། ལ་དྭགས་པ་ཨིན་པ་ཚང་མའི་ཨིན། ཡུ་འགྲུབ་པ་ནང་ང་ཞ་མིང་པོ་ཁུ་རེ་བིང་ཅེས་མ་ནེ་ཉེ་ཞ་ན་ད་ཨི་ཀ་ན་ཕྱིན་ལ་ཤད་ང་ཞ་པེ་ནེང་ཅི་ཟེར་ན་དགེ་བ་ཅོ་མཁན་ཡོད་ན་རོགས་ཅོན་ཚ་མེད་ན་ད་ཇུ་ཞུན་ང་ཏང་མི་དང་ཚུགས་པ་ང་ཞ་མ་ནེ་མིང་ནང་མ་ཞུས་པིན། མང་པོ་མ་ནེ་ཁོང་རང་ངི་ཐུགས་ཐད་དེ་ཡོད་རོགས་ཟ་འདུག་ག་ནི་མ་ནེ་སལ་ཆོག་ཆོག་འདུག། མི་སལ་ཅེས་སི་ཅིག་ག་མ་ནེ་མི་རུག། ད་ང་ཞ་ཚིར་ནང་བཞིན་ཞུའང་ཞུན་ཚ་མ་རག། སོང་པ་སང་སུ་ཞིག་གང་དགེ་བ་ཟ་ཅེས་སི་འདོད་པ་ཡོད་དེ་ནོག། ཨི་བེ་ནང་ང་རོགས་ཞུ་བ་ཟ་དེ་ཚར་ན་ས་ལེན་ཚ་མེད་ན་ང་ཏང་ར་ལ་དྭགས་པ་ཅོ་ནོ་གུན་ནི་ཕི་ཡ་ང་ཏང་ར་ཕྲུ་གུ་གུན་ནི་ང་ཏི་ཕུགས་སི་ཕི་ཡ་ཡུ་ཕན་ཅེས་སི་ཅ་ལག་ཅིག་ང་ཏང་འདོད་བཅུག་ཅེས་སི་མི་གྱུར་ན་མཉམ་པོ་དེ་རིང་ང་ཞ་ཡུ་ཅོ་སེ་མིང་པོ་ང་ཞ་ཨིན་ཅེས་མ་སྟེ་ཚང་མའི་ཡུ་ས་མ་ཟ་ཡུ་ང་ཏང་ཚང་མའི་ཨིན། ང་ཞའི་མིང་པོ་LI VKV བཏང་ཅེས་མ་གཏོགས་ཡུ་ང་ཏང་ཚང་མའི་ཨིན། ལ་དྭགས་པ་སུ་ཞིག་གང་